ମସ୍ତ ଚାପଲ ତି আছে ରେ। Hello, hello. ମାରାନ। ବାଦାମ କି ଚାନା ଏଟା। ବାଃ। ୟା ବୋଉ, ୟା। ମାରାନ ବୋଉ, ନାନାର କଥା ନା କହୁ। ନାନା ମାତା ଲଗଟାଇ ଫୁସକାଇ ଖାଉ। ସତ, ଇଏ ଦେ। ଆଇ, ତୁଇ ୟାରି ବିଡ଼ଲୁ ଆଛୁସ୍ କି? ମାରା ନାଇ, ମଝିର କପାଟ ନାଇ। ୟା ଦେ। ତମେ ଆରି କି ଆତା? ମାରା ନାତା, ତମ ଟୋକି କି ସାଙ୍ଗେ ଦିଆ ସାନି ଦେଓ ପାଟଲା ଚାତା। ୟା ଦେ, ଆମର ଶାଲୀ ମାନେ ଗାଇ କି ହୋ? ପିଠି ବାଡ଼ି ବିଡ଼ି ଦେଲା ଅଛ ତେ ହୋ। ୟା। ଓ ମାଇ ଗଡ୍। ମରିଗଲୁ କି ନାଇଁ ହୋ? ୟା ବାବା। ଏ ପିଲାମନ ମାରନ ବଡ଼ ଦାନ୍ଦାଟା ମନ ରେ। ଏ ଉଠଲା ବାଦଲି ଚେକଲା କରା, ଚଡ଼ ଚଡ଼ି ଗଲା ପରା। ଏ ଉଠଲା ବାଦଲି ଚେକଲା କରା, ଚଡ଼ ଚଡ଼ି ଗଲା ପରା। କେନ୍ତା ଟୋକି ମନ ବସି ଦେଲା, ଫୁଲି ବେଙ୍ଗ ପରା ପରା। ମାରାନ। କାଇ ଦାଦା ଏଟା। ୟା। ବାବାରେ, ତମର ଚାଲାକି। ମାରନ ସାସ୍, ତମର ବାଡ଼ି ବାଟେ ଅପରା ବଲବାସ। ସେତେ ବିଡ଼ି ଦେଲା ତ। କାଇ ଦାଦା। ଇଏ ଦେ। ଇଏ ବାଟର ଟୋକି ମୋର ବିଡ଼ିଲା ଅଛତ କିରେ। ତମେ କେନ୍ତା ରେ? ଏ ଝୁମରି ଝୁମରି ବସି ଦେଲା ସେ ବୁଟକି ଦାଙ୍ଗଡ଼ି। ମାରନ ତ ବୁଟକି ଦାଙ୍ଗଡ଼ା। ଓ ମଜିଆ ଶାଲୀ ଆଏ। କେନ୍ତା ଟୋକି ମନ? ଏ ଉପରେ ଗଲା ଉଡ଼ା ଜାହାଜ, ତଲେ ମଟର ଗାଡ଼ି। ପି ପି ସମେ ଗୁଚା ଢୁକାଇ ଦେବା କେସି। ଏ ଉପରେ ଗଲା ଉଡ଼ା ଜାହାଜ, ତଲେ ମଟର ଗାଡ଼ି। କେନ୍ତା ଟୋକି ମନ ବସି ଦେଲା ସାଁ ପାଡ଼ିଆ ପାଡ଼ିଆ। ମାରନା। ଏ ମାମା, ତୁମି ଆରେ କି ହୋ? ବଡ଼ ଦାନ୍ଦା ଓ ମାରନ ଦେ। ଗୋଟେ ଦିନେ ଶନିବାର ଦିନର କଥା, ମାଙ୍ଗିଦେଲା ସଲଫି ଦେଖିନି, ଅପରା ବଲବାସ। ଖାଇବା ଦା ଖାଇଦେଲି ଟାଣ୍ଡି ଏତେ, ସମାନ ବନ୍ଦ ବାଟେ ଏକା ହୋ। ସେ ଦିନୁ ଝାଡ଼ା ଧରଲା ବିଲକୁଲ ଛାଡ଼ବାର ନାଇଁ, ମାରନ। କାଇଟା କରବି ତେବେ ନେ, ମୁଇଁ ପନ୍ତ ଅପରା ବଲ ଅବସ୍ଥା ଏଥି ଉଠି ଆଇଲି। କଳାହାଣ୍ଡି ବଲକା ଏ ପାଖେ କି? ସେନ୍ତି କେତେ ବଡ଼ ମାରା ହୋ। କାଇଟା ବଲା? ସେନ୍ତି କେତେ ବଡ଼ ମାରା? ଚିନ୍ତା ନାଇଁ। ଏ ବାଟ ମାରନ ଗୋଟାନ ମନଲା ପରା କା। ମାରିବେ ହୋ। ହିନ୍ଦୀ ଗୋଟେ ମାରିବି କି? ହେଇସି? ହେଁ? ଓ, ତୁଇ ଏକା ବାଡ଼ି ବାଟା ଚୋରି ନେଲୁସ୍ କି, ହୋ? ଏ ବାଟେ ମାରନ ଦେଖିନି, ଦୁନିଆ ଖୋଜି ବି ଅଛି ମୁଇଁ। ଚାଲାକଟା, ତେବେ କାନ ଦେଲା। ଉରା ଶୁନବା କେସି ବଲଲା କି ନାଇଁ? ଏ ଏକା ମାରର ପରଦିନର ମାଣ୍ଡାକ ମିଶା ଚୋରି ନି ରେ। ନାଇଁ, କାମ କେ ଦେସି ବି 2 ଦିନ ଯାକ ଶାଗ ନ ରେଲା। ଏ ଗୋରି ଗୋରି ମୁକୁଡ଼ା କେ କାଲା କାଲା ଚଷମା। ଏ ଗୋରି ଗୋରି ମୁକୁଡ଼ା କେ କାଲା କାଲା ଚଷମା। ସେତକି ଶୋଇଲା ଦାଙ୍ଗଡ଼ି ମନ କେ ପିଣ୍ଡା ବାଟେ କିଚମା। ଦେଖ ରେ, କାକଡ଼ା ବେଚୁଚା ବଲେ ମିଶା ମକ ନିନ୍ଦା ନା ଦିଆସ। ମୁଇଁ କେନ୍ ଲାଗ ଚାକନା ମାରବାଡ଼ ମାରବି ଏକା। ନାରାୟଣ, ଜେଡ଼କି ଦା ମାରନ କତରି ଚିଲାଗି ଦେବୁ। ଆ ଦେ। ଆନ୍ଧାର ବାଟେ ବିଡ଼ି ଦେଲେ ଚଲ ଲଗା ମାରନ ପଣ୍ଡରା ଦିସଲାସ ନି ବୋଲତେ ଚିହ୍ନବା କେ ଏସି ଅଛି। ମାରନ ଦେଖନି ଆର ମଜିଆ ବହୁ ତେନକେ ବିଡ଼ଲା ଅଛି। ମାର୍ ନେ ଏକ ନମ୍ବର, କାଇ ସୁନ୍ଦର ଦିଶଲାସ ନି। ଏ ଲାଲ ଗୋଲାପୀ, ଲାଲ ଗୋଲାପୀ, ମସ୍ତ ଦିଶୁଛ। ଏକ ନମ୍ବର ବହୂ। ଏ ଲାଲ ଗୋଲାପୀ, ଲାଲ ଗୋଲାପୀ, ମସ୍ତ ଦିଶୁଛ। ଟୁର୍କିନା ପାଦି ଦେଇ ଲେପଟି ଦେଉଛ। ମାରାନୋ, ପେଟ ଦୁଖଲା ବେ। ପାରେ ନାଇଁ ନେ ରେ ମାରାନା। ତୋର ଚେଡି କେତେକ ଦେଲୁ ସୋ? କାଇଟା? ତୋର ଚେଡି, ଚେଡି। ମୋର ଚେଡି? ହଏ। ଓ, ପେଣ୍ଟ ବଲାସ ନି କି? ଓ, ଏ ତାର କଥା କଇଲାସ ନି କି? ଏଟା ମନ ମାଝି ଅନଲାଇନ କରେଲା, ତାର ଅଁଟା ଢିଲା ହେଲା। ପିନ୍ଧବାକେ ନ ଜାନଲା କି ନାଇଁ? ସେଟା କାଜେ ମକେ ଦି ଦେଲା ରେ। କାଇ କାଜେ ବୋଲେ ମକେ ମୋର କାମକେ ଦେସି ବୋଲେ ତିନଟା ମୁନା। ଏ ବାଟେ ଗୋଟେ ମୁନା, ସେ ବାଟେ ଗୋଟେ ମୁନା, ଆର୍ ପିଠି ବାଟେ ଗୋଟେ। ମରିଗଲୁ। ଏଟା କିଏ କେ ଦେଖଲା କି ହୋ? ସବୁ ଲୋକ ଦେଖଲା ଏବେ। ତୁଇ ଦେଖଲୁ ଶୁନ, କିଛି ଅସୁବିଧା ନୁହେଁ। ମାତର ମାଇଝି ଟୋକି ନ ଦେଖତ ବଲବା କଥା। ନାଇଁ ଦେଖଲେ ଦେଖତ ବେ, କାଇ କରବି? ମୋର କରମ ତ ଏନ୍ତି। କାଇ କରବି ଆଜ୍ଞା, ଅପରା ବଲ ଝାଡ଼ା ଲାଗତେ ହେଲା, 4 ନମ୍ବର ଗେରତାନି। କେନ୍ତା କରବି, କେନ୍ତା କରବି ବଲି ବାଟେ ସେ ମାର ଜଡ଼ା ଜଡ଼ି, ଜଡ଼ା ଜଡ଼ି ବନ୍ଦ ଆଛେ, ମାତର ହାଗାବାକେ ଜାଗା ନାଇଁ। ବିଶ୍ୱାସ କର ଆଜ୍ଞା। ଗଦବଦି ଦେଲି ସମାନ ତିନଟା ବନ୍ଧକେ କୁନ୍ତେ ଗଦବଦି ଦେଲି, ଶୁକ୍ଲା ବନ୍ଧେ ଝାଡ଼ା ବସି ଦେଲି। ଓହୋ। ଦେଖନି ଶୁକ୍ଲା ବନ୍ଧ ତଲେ ଆରେ ଦେଖନି ସିନ୍ଧି ବୁଟା ପାଲିକି କୁତରି ପୁଟେଲା ବୋଲତେ ଜାନା କି ଆଜ୍ଞା? ଓ। କହିବା ତ କହିଦେବେ। କାଇ କରବି, ଅସୁବିଧା ତ ହେଲି ଅଛି। ଆଏ ଦୟାମୟ ବିଶ୍ୱ ବିହାରୀ, ମାରା ନାଇଁ ଆଜ୍ଞା। ଆଏ ଦୟାମୟ ବିଶ୍ୱ ବିହାରୀ, ମୋକେ କେ ଦିଆଲା ତିନଟା କୁତରି। ବିଶ୍ୱାସ କର ଆଜ୍ଞା, ଚମ୍ ବାଟେ ଅଲପ ସୀତା, ପିଠି ବାଟେ ଅପରା ବଲ ଅବସ୍ଥା କାଢଲା। ଓହୋ। ମୋର ବଡ଼ ମାନେ ବୋଲି ତି କେଟଲି, ନହେଲେ କେଟି ନ ପାରତି। ଏ, ମୋକେ କେ ବୋଲା ନି ଆଜ୍ଞା? ବେଟୁ, ଜେରୁ ବେଟୁ ପରା ଦିଶଲା। ଜରି ବେଟୁ, ଜରି ବେଟୁ ନାଇଁ ୟୋ। ହଁ। ମୁଇଁ କାଣା ଚୁଟୁ ମଙ୍ଗଲୁ। ଓହୋ। ବୋଲେ ନକି କାଣା ଚୁଟୁ ହୋ। ହଁ, ହଁ। ପାଟଲା ଟୁଟଲା ନକି ମନାତେ ବୋଲେ ପାଟା ପଟା ନା। ମୋର ଅତିଆର ବାର କରି ଫାଟା ପଟା ଚୁଟ ଦେବି। ମାରନ୍ ଟୋକି ମନାତେ କି ରେ, ତମ ପାନି ଦୁଆର ବାଟା ମୋର କଣ କଣଟା କାଣା ବଣ ଗାଇଲା ଚେ ବୋଲେ ଧରି ଉଠି ଆସା। ସାଙ୍ଗେ ସାଙ୍ଗେ ଚୁଟ ଦେବି। ମାରନ୍ ସେ। ନାଇଁ, ମକେ ମିଶା। ତୋକେ ଗୋଟେ ଲୋକ ହେତାଇ ତେଲା ହୋ। କାଇଟା ବୋଲାସ ଆଜ୍ଞା? ମୋକେ? ହଏ। ମୋକେ ହେତାଇ ତେ ରହିଲା? ହେତାଇ ତେଲା। କେ ହେତାଇ ତେ ରହିଲା? ହଁ, ଏବର ମନେ ପଡ଼ଲା। ପାର, ପାର। ପାର କି ହୋ? ସେ ଶାଗ ଡାଲ ବୁଲାଉ। ହଏ, ହଏ। ତାର କଥା କାଇଟା କହେବା ସେ ଆଜ୍ଞା? ମୁଇଁ, ମୋର ଗାଁ କଳାହାଣ୍ଡି କି ନାଇଁ? ହେଲେ ଗୋଟେ ଦିନ ଗଦବଦ ଦେବେ ବେଲି। ଏ ବାଟେ ମାଲକାନଗିରି କାଟବିହାର ସମାନ ଗାରାଇଗୁଡ଼ା ବାଟେ ଯିବି ବେଲି। ଏ ବାଟେ ଉଠି ଆଇଲି, ଗଡ଼ଗୁଡ଼ା ବାଟେ ଆଗେ ଗଲି, ତାର ବାଦେ ଗାରାଇଗୁଡ଼ା ବାଟେ ଅଲ ଦେବେ ବେଲି। ଅଲବା ତାପରେ ତ ପାରକେ ଦେଖିଦେଲି ଆଜ୍ଞା। ମୋର ସାମାନ ପତ୍ରକେ ଦେଖଲା, ସାମାନ ପତ୍ର ଦେଖିକରି ମୋର ବାଟେ ଆଗେ ଦେଖିଦେଲା ନେ। ମାରଲି ଆଜ୍ଞା, ସାଟା ପାଟା ମାନା ମାରି ବଲବା। ଏନ୍ତି ମାରଲି କି ସମାନ ନାରୀ ବଲେ ଆଁକି ମାରଲି ଆଜ୍ଞା। କାଇଟା ବଲାନି। ଗୋଟକି ଆର୍ ମାରଦେଲି ଆଁକି ସମାନ, ଏ ଦିନ ଅଲପ ତାର ମନକେ ଗାଲା ବର ଲାଗ୍ସି। ଆରି ଗୋଟେ ସପ୍ତାହ ଯିବାକେ ଡାଇରେକ୍ଟ ତ ବେଟଲି ଆର୍ ଚୁଟି ଏକା ଦେଲି। ବୋଲେ ନକି କାଣା ଚୁଟି ଦେଲି ହୋ। ବୁଝଲାସ କି ନାଇଁ? ସେ ଦିନ ଆର୍ ଅପରା ବଲ ମନକେ ଗାଲା ତାକେ। ସେ ଦିନ ମୋର ପିଠି ବାଟେ କିନି, ମୋର ପିଠି ବାଟ ନାଇଁ ଯେ ଚମେ ଚମେ କିନି ମନକେ ମନ ଲାଗାଇଲା ଅଛି ଆରି। ଆଜିକେ ଆଜ୍ଞା 15 ଦିନ ହେଲା କାଲାହାଣ୍ଡି ବାଟ ଯିଲି ନାକି କାଜେ। ନକି ନା ମିଲଲା, ଦୁକାନ ବନ୍ଦ। ଓହୋ। ହେଲେ ଫୋନ ଫାନ କାରଲାନି କି ନାଇଁ ନେ ମୁଇଁ ତାବାର ତ ନ ଦେ ସେ ବାଟେ କି ନାଇଁ? ହଁ। କେନ୍ତା କରବି ବେ ବଲଲି। ଏତି ନକି ନେବାକ ନାଇଁ ନି, ଡାଇରେକ୍ଟ ଉଠି ଯିବେ ଘରେ ବଲଲି। ଆଜି କେଟବି ଅଛି ଆଜ୍ଞା। ହଁ। ହେଲେ ମକେ ମନେ ପକାଇତେ ରହିଲା। ହଏ, ହଏ। ହେଲେ ଆଜି ଆଉ ଏବେ ଦେବେ। ମୋର ବାବଲା କଥା ଗ୍ୟାରେଣ୍ଟି ମନକେ ମନ କହିବି ମାରେ ନାଇଁ ଆଜ୍ଞା। ମୁଇଁ ପନ୍ ଗୋଟେ କଥା ଗୋଟେ କହିବି ବଲବି ଅଛି। ମୁଇଁ ଅଲପ ଯିବି ତା ଆଜ୍ଞା। ହଁ। ଆରେ ଗାଲା ସବ ତାକ ବେଟ କାଟେ ବୁତୁନ। ଓହୋ। ହଁ। ମତେ ପନ୍ ଉକୁର ବୁକୁର ଲାଗଲାନି।